ውዳሴ ማርያም ጌርና ስኒ። ሰላም ለኪ። ለአበዊነ ለአብርሃም ወለዘርኡ እስከ ለዓለም። ስብሐት ለአብ ወወልድ ወመንፈስ ቅዱስ። ተሰመየት ታቦት መቅደስ መሶበ ወርቅ። ናይ ሰንበት ተቋም ማዕጠንት ናይ ሰንበት ማዕጠንት። ርግበ ሠናይ በትረ አሮን። ሃሌሉያ። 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 ስምዖኬ። ስምዖኬ። ለእግዚእነ። ለእግዚእነ። ኵልክሙ አብያተ ክርስቲያናት። ኵልክሙ አብያተ ክርስቲያናት። ከመ ዘአክበሮሙ ለኦሪት ወለነቢያት። ከመ ዘአክበሮሙ ለኦሪት ወለነቢያት። ሃሌሉያ። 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 ስምዖኬ ለእግዚእነ። ኵልክሙ አብያተ ክርስቲያናት ከመ ዘአክበሮሙ ለኦሪት ወለነቢያት ወንጌለ መንግሥት ክርስቶስ ወዳዊት። አሜን አሜን እብለክሙ እስከ አመ የኀልፍ ሰማይ ወምድር የውታ እንተ አሐቲ ህርመታ ወአሐቲ ቅርጸታ ኢተኀልፍ እምኦሪት ወእምነቢያት እስከ ሶበ ኵሉ ይትገበር ወይከውን። ይቤ እግዚእ ዘበዕብራይስጥ ልሳን በወንጌለ ማቴዎስ ብርሃን ዘእምብርሃን። ሃሌሉያ። ሃሌሉያ። እግዚእነ። ኵልክሙ አብያተ ክርስቲያናት ከመ ዘአክብሮ ለኦሪት ወለነቢያት ወንጌለ መንግሥት። እንዘ ይብሉ ክርስቶስ ወልደ ዳዊት። አሜን አሜን። እስከ አመ የኀልፍ ሰማይ ወምድር የውጣ እንተ አሐቲ ፍርመታ ወአሐቲ ግርዘት ኢተኀልፍ ኦሪት ወለነቢያት እስከ ሶበ ኵሉ ይትገበር። ወይከውን ይቤ እግዚእ ዘበዕብራይስጥ ልሳን በወንጌለ ማቴዎስ ብርሃን ዘእምብርሃን። ሃሌሉያ፣ ሃሌሉያ፣ ሃሌሉያ። ስምዖ ለእግዚእነ። ኵልክሙ አብያተ ክርስቲያናት ከመ አክብሮሙ ወንጌለ መንግሥት እንዘ ይብል ክርስቶስ ወልደ ዳዊት። አሜን አሜን እብለክሙ እስከ አመ የኀልፍ ሰማይ ወምድር የውጣ እንተ አሐቲ ፍርመታ ወአሐቲ ቅርጸታ ኢተኀልፍ እስከ ሶበ ኵሉ ይትገበር። ወይከውን ይቤ እግዚእ ዘበዕብራይስጥ ልሳን በወንጌለ ማቴዎስ ብርሃን ዘእምብርሃን ለከ ኃይል ወስብሐት። ለከ ኃይል ክብር ወስብሐት። አማኑኤል አምላኪነ ለከ ኃይል ክብር ወስብሐት። አማኑኤል አምላኪነ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር ወስብሐት ወዘእስከ ኃይልየ። ኃይልየ። ወጸወንየ ውእቱ እግዚእ። ጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ዘበሰማያት ይትቀደስ ስምከ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ። ዘለለዕለትነ ሀበነ። ዘለለ ዕለትነ ዮም። ኅድግ ኅድግ ለነ አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ለዓለመ። ለዓለመ ዓለም። ለከ ኃይል ክብር ወስብሐት ወዘእስከ ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ። ኃይልየ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኮቴት። እብል በአኮቴት። አቡነ። አቡነ። ዘበሰማያት ይትቀደስ ስምከ። ዘበሰማያት ይትቀደስ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በከመ በሰማይ ከማሁ። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዕለትነ ሀበነ። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት ወዘእስከ ለከ ኃይል ክብር ወስብሐት ወዘእስከ አማኑኤል አምላክየ ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት ወዘእስከ ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ። ኃይልየ። ወጸወንየ ውእቱ እግዚእ። ወጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኮቴት። አቡነ። አቡነ። ዘበሰማያት ይትቀደስ ስምከ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ ለነ። ኢታብአነ እግዚኦ ውስተ መንሱት። ኢታብአነ እግዚኦ። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ለዓለመ ዓለም። ኃይል ክብር ወስብሐት ወዘእስከ ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር። ኃይል። ኃይል። ጸወንየ ውእቱ እግዚእ። ጸወንየ ውእቱ እግዚእ። እስመ ኮንከኒ ረዳእየ። እስመ ኮንከኒ ረዳእየ። አቡነ። አቡነ። ዘበሰማያት ይትቀደስ ስምከ። ዘበሰማያት ይትቀደስ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዘለለ ዕለትነ ሀበነ። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለከ ኃይል ክብር ወስብሐት ወእስከ ለዓለም። ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር። አማኑኤል አምላክየ ለከ ክብር ወስብሐት። ኢየሱስ ክርስቶስ ለከ ኃይል ክብር። እግዚእ ኢየሱስ ክርስቶስ ለከ ኃይል ክብር ወስብሐት ወዘእስከ ኃይል። ኃይል። ጸወንየ ጸወንየ። እስመ ኮንከኒ ረዳእየ። እስመ ኮንከኒ ረዳእየ። መንግሥትከ ትምጻእ መንግሥትከ ወይኩን ፈቃድከ ወይኩን ፈቃድከ በከመ በሰማይ ከማሁ በምድር። በከመ በሰማይ ከማሁ በምድር። ሲሳየነ ሲሳየነ ዘለለ ዕለትነ ሀበነ። ዘለለ ዕለትነ ሀበነ ዮም ወጌጋየነ ከመ ንሕነኒ ንኅድግ ንሕነኒ ንኅድግ ለዘአበሰ ለዘአበሰ ለነ። ኢታብአነ እግዚኦ ውስተ ኢታብአነ እግዚኦ ውስተ አላ አድኅነነ አላ አድኅነነ ወባልሐነ ወባልሐነ እምኵሉ እኩይ እምኵሉ እኩይ። እስመ ዚአከ እስመ ዚአከ ይእቲ መንግሥት ይእቲ መንግሥት ኃይል ወስብሐት ኃይል ወስብሐት ለከ ኃይል ክብር ወስብሐት ወዘእስከ ለዓለም። ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር። እግዚእ ኢየሱስ ክርስቶስ ለከ ክብር ወስብሐት። እግዚእ ኢየሱስ ክርስቶስ ለከ ኃይል ክብር። ኃይል ኃይል ወፀወንየ እስመ ኮንከኒ ረዳእየ። እስመ ኮንከኒ ረዳእየ። እብል በአኰቴት። እብል በአኰቴት። አቡነ። አቡነ። ዘበሰማያት ይትቀደስ። ዘበሰማያት ይትቀደስ ስምከ። ትምጻእ መንግሥትከ። ትምጻእ መንግሥትከ። ወይኩን ፈቃድከ። ወይኩን ፈቃድከ። በከመ በሰማይ ከማሁ በከመ በሰማይ ከማሁ። ሲሳየነ። ሲሳየነ። ዘለለ ዕለትነ ሀበነ ዮም። ዘለለ ዕለትነ ሀበነ ዮም። ኅድግ ለነ። ኅድግ ለነ። አበሳነ ወጌጋየነ። አበሳነ ወጌጋየነ። ከመ ንሕነኒ ንኅድግ። ከመ ንሕነኒ ንኅድግ። ለዘአበሰ ለነ። ለዘአበሰ። ኢታብአነ እግዚኦ ውስተ መንሱት። ኢታብአነ እግዚኦ ውስተ መንሱት። አላ አድኅነነ። አላ አድኅነነ። ወባልሐነ። ወባልሐነ። እምኵሉ እኩይ። እምኵሉ እኩይ። እስመ ዚአከ። እስመ ዚአከ። ይእቲ መንግሥት። ኃይል ወስብሐት። ኃይል ወስብሐት። ለዓለመ ዓለም። ለዓለመ ዓለም። ለአምላክ ይደሉ ክብር ወስብሐት። ለአምላክ ይደሉ ክብር ወስብሐት ወዘእስከ ለዓለም። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት ወዘእስከ ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት ወዘእስከ ለእዘዙ ይደሉ ክብር ወስብሐት። ለእዘዙ ይደሉ ክብር ወስብሐት ወዘእስከ ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር። ምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለከ ይደሉ ኃይል። ወለከ ይደሉ ስብሐት። ወለከ ይደሉ አምልኮት። ኢየሱስ ክርስቶስ ለዓለም። ለከ ይደሉ ወለከ ይደሉ ወለከ ይደሉ አኰቴተ እግዚእነ ኢየሱስ ለዓለመ ዓለም። ይደሉ ኃይል ወለከ ይደሉ ስብሐት። ወለከ ይደሉ አኰቴተ እግዚእ ኢየሱስ ክርስቶስ ለዓለመ ለአምላክ ይደሉ ክብር። ለአምላክ ይደሉ ክብር። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር። ለማሕየዊ ይደሉ ክብር ወስብሐት። ለማሕየዊ ይደሉ ክብር። ለዕበዩ ይደሉ ክብር ወስብሐት። ለዕበዩ ይደሉ ክብር። ለትእዛዙ ይደሉ ክብር ወስብሐት። ለትእዛዙ ይደሉ ክብር። ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር። ለምኵናኑ ይደሉ ክብር ወስብሐት። ለምኵናኑ ይደሉ ክብር። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር። ለሕማሙ ይደሉ ክብር ወስብሐት። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴተ እግዚእ ኢየሱስ ለዓለመ ዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴተ እግዚእ ኢየሱስ ለዓለም። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴተ እግዚእ ኢየሱስ ለዓለመ ዓለም። ለአምላክ ይደሉ ይደሉ ክብር ወስብሐት። ለማሕየዊ ይደሉ ክብር። ለዕበዩ ይደሉ ክብር። ለትእዛዙ ይደሉ ክብር። ለመንግሥቱ ይደሉ ክብር። ለሥልጣኑ ይደሉ ክብር። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴተ እግዚእ ኢየሱስ ለዓለመ። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴተ እግዚእ ኢየሱስ ክርስቶስ። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴተ እግዚእ ኢየሱስ ክርስቶስ ለዓለመ ዓለም። ናዕርፍ። ዲያቆን፣ ዲያቆን፣ ተሪፈን ዘለዋ ንንብብ። በስመ አብ ወወልድ ወመንፈስ ቅዱስ አሐዱ አምላክ። ሃይማኖተ አበው ይቤ ቅዱስ ዮሐንስ ሊቀ ጳጳሳት ዘእስክንድርያ በጦማረ መልእክቱ ኀበ ቅዱስ ቺራኮስ ሊቀ ጳጳሳት ዘአንጾኪያ። ወዓዲ ንሕነ ናወግዝ እለ ይብሉ አብ ይኄልዩ ከመ ሥሉስ ቅዱስ ዘውእቶሙ አብ ወወልድ ወመንፈስ ቅዱስ ሠለስቱ አካላት ተሠገዉ በብሂሎቶሙ ከመ መለኮት ኵለንታሁ ዘንሬኢ ከመ ውእቱ በአብ ወወልድ ወመንፈስ ቅዱስ ተሠገወ ወአኮ አሐዱ እመላእክተ ሥላሴ። ወይትአመኑ ከመ አሐዱ አካል ዘእግዚአብሔር ቃል ዘቦቱ አካል ከመ አብ ወመንፈስ ቅዱስ አላ እሙንቱ ህልዋን በአሐዱ መለኮት ወአሐዱ ህላዌ ዘንሴብሖ እሙነ በተዋሕዶተ መለኮት ውእቱ ተሠገወ ወኮነ ሰብአ። ወክልኤቱሰ አካላት እሉ እሙንቱ አብ ወመንፈስ ቅዱስ ኢተሠገዉ ወኢኮኑ ሰብአ። ወንሕነኒ ከማክሙ ኦ ብፁዓን ነአትት ወንፈልጥ ለግሙራ እለ ይብሉ እስመ መለኮተ አካላት ዘዘዚአሁ ዘአብ ወወልድ ወመንፈስ ቅዱስ አኮ ፍሉጣን ዳእሙ ሥንዋን ወኅቡራን በመለኮት። ንሕነሰ ንትዌከፍ ወንትአመን ኵሎ ሥርዓተ አበዊነ እንተ ተጽሕፈት እምእግዚአብሔር በመንፈስ ቅዱስ ወበከመ ንሕነ ሥንዋን ምስሌክሙ በዝንቱ ግብር ዘውእቱ ንባብ በእንተ ቅድስት ሥላሴ ዘንሰግድ ሎሙ። ወዓዲ ንትአመን ዘንተ ሀቤክሙ ኦ ንጹሐን ወንዜክር ሃይማኖተክሙ። ሃይማኖተ አበዊነ ቅዱሳን ዘከመ እፎ ይትአመኑ በሥላሴ አምላካዊ ዘውእቱ ትስብእተ አሐዱ አካል እምኔሆሙ እግዚአብሔር ቃል ስቡሕ በኵሉ ጊዜ ውስተ ቅድስት ሥላሴ። ወያጌብረነ ክብርክሙ አምላካዊ ውስተ ቤተ ክርስቲያን ቅድስት እንተ ኀቤነ ከመ ንስክር ዘንተ በአምጣንነ ዘከመ ሥርዓተ ቀኖና። ወይእዜኒ ድልዋን ንሕነ ለገቢር ንብል ወነአምን በወልድ እግዚአብሔር ዋሕድ ዘተወልደ ብርሃነ ጽድቅ ዘእምብርሃነ ጽድቅ አርአያ አካሉ ለአብ ዘይትወለድ አርአያ አካሉ ለአብ ዘይትወለድ ወሶበ ተሣሀለ ፍጡራኒሁ እምነ መርገም ወሙስና ዘወድቀ ቦቱ አዳም በጌጋዩ ወፍትሐኒ ዘፈትሐ ላዕሌሁ አጽነነ ሰማያተ ወወረደ እንዘ የዐርግ እመንበረ ንግሡ አምላካዊ ወኀደረ ውስተ ከርሠ ድንግል ንጽሕት ማርያም ወተሠገወ መንፈስ ቅዱስ እምኔሃ ለብሰ ድንግልናዌ ሥጋሃ ወረሰዮ አሐደ ምስሌሁ በአካሉ ወቦቱ ነፍስ ነባቢት ወለባዊት ነባቢት ወለባዊት ኢሀሎ እምቅድመ ኅድረቱ ወኢኮነ ተዋሕዶቱ ቦቱ ህልወ እምቅድመ ዝ በከመ ይቤ አምሳሊሆሙ ለሐዋርያት አትናቴዎስ ዐቢይ። ወሥጋኒ አሜሃ ኮነ ሥጋ ቃለ እግዚአብሔር ሥጋ ዘቦቱ ነፍስ ነባቢት ወለባዊት። ወአሜሃ ሥጋሁ ለእግዚእነ ኢየሱስ ክርስቶስ ተሥዕለ በጥንተ አካል እንዘ ይትወሐድ ምስለ ቃል ወከመዝ ተዐገሠ መዋዕለ ልደቱ ተስዓተ አውራኀ ወአስተርአየ እምኔሃ ሰብአ ዘበአማን ወኢፈትሐ ማኅተመ ድንግልናሃ ወእግዚአብሔር ቃል ማኅተመ ድንግልናሃ ወእግዚአብሔር ቃል ዘወለደቶ ለሊሁ ያቀንት ዘወለደቶ ለሊሁ ያቀንት ኃይለ ለድኩማን ኃይለ ለድኩማን። ወከመዝ ወሰከ ኀቤሁ ሥጋ በተዋሕዶ አካል በዘኢይትረከብ ወበዘኢይትነገር ወኢይክል ንባበ እጓለ እመሕያው ንባበ እጓለ እመሕያው ያእምር አው ይዝክር ከዋኔ ልደቱ። ወተዐገሠ ይጥቡ ወይልሀቅ በሥጋ በበሕግ እስከ መዋዕለ ፍጻሜ መዋዕለ አካል ወተመሰለነ በኵሉ ግብር ወአጽንዐ ቦቱ ትስብእተ ዚአነ ዘእንበለ ኃጢአት ወነበረ በበዚአሁ ግብር እምድኅረ ትስብእቱ ወኢተወሰከ ዲበ ሥላሴ ምንትኒ እስመ አሐዱ ውእቱ ለሊሁ አምላክ ለሊሁ ወለሊሁ ሰብእ ኅቡረ ውእቱ ይትወሐድ ምስለ አቡሁ በህላዌ መለኮት ወውእቱ ይትዔረይ ምስሌነ በህላዌ ትስብእት። ውእቱ ሰማያዊ ወውእቱ ምድራዊ ውእቱ ያስተርኢ ውእቱ ያስተርኢ ውእቱ ኢያስተርኢ ውእቱ ይትገሰስ ወውእቱ ኢይትገሰስ ውእቱ ይትረከብ ወውእቱ ኢይትረከብ ውእቱ ሐማሚ ወውእቱ ኢየሐምም ውእቱ ሐማሚ በሥጋ ወውእቱ ኢሐማሚ በመለኮት። ወስብሐት። ይደሉ ለነ ይእዜ ከመ ንጠይቅ ፍካሬ እመጽሐፍ ዘመለኮት ሠናየ ወአኮ ለሰሚዕ ባሕቲቱ ዘእንበለ ዳእሙ ንብራህ በብርሃን ዘየኀቱ ውስተ አልባቢነ ወይምርሐነ ኀበ መድኃኒተ ነፍሳቲነ። እስመ ነዋ ይእዜ ሶበ ርእዩ ደቂቀ እግዚአብሔር ኀበ አዋልደ እጓለ እመሕያው ከመ ውእቶን ሠናያተ ላህይ ነሥኡ እምኔሆን አንስቲያ ዘኀረዩ። ነጽር ይእዜ ኬ እፎ ይሰመዩ እለ ይቀርቡ ኀበ እግዚአብሔር ደቂቀ እግዚአብሔር ወእለ መንገለ ፍትወታት ዘሥጋ ውሉደ ዘሥጋ። ወበእንተዝ ይቤ መጽሐፍ አምላካዊ ወሶበ ርእዩ ደቂቀ እግዚአብሔር ኀበ አዋልደ ሰብእ ወውእቶን ሠናያተ ላህይ ነሥኡ እምኔሆን አንስቲያ ዘኀረዩ ይብል ደቂቀ እግዚአብሔር በእንተ ደቂቀ ሴት እስመ ሴት ኮነ መፍቀሬ እግዚአብሔር ወደቂቁ ይመስልዎ በኂሩት። ወይቤ ደቂቀ ሥጋ እለ ተወልዱ እምቃየል እስመ ኮኑ መፍቀርያነ ፍትወት ዘሥጋ። ነጽር ይእዜኒ ኦ ለዝንቱ ፍድፍድና መጽሐፍ አምላካዊ እፎ ፈከረ ለነ ርኵሶሙ ወመርዓቶሙ ከመ ውእቶሙ አኮ ለአውስቦ ወነሢአ አንስቲያ ለረኪበ ውሉድ ባሕቲቱ ዘኀለዩ ዳእሙ ለተመጥዎ ፍትወት ዘሥጋ። ጠይቂኬ እፎ ኮነ ኀልዩ ፍትወት ዘሥጋ እኩይ እምዝሙት ወእምርዓት እፎ ኮነ አስተአድሞ ላህይ ወስን ምክንያተ ለሙስና ወሀብጥ ወርሒቅ እምረድኤት አምላካዊ። ወበእንተዝ ይቤ እግዚአብሔር ኢይከውን መንፈስየ ዲበ ዝንቱ ትውልድ እስመ በሥጋ እሙንቱ ወይኩን መዋዕሊሆሙ 120 ዓመተ። ርኢከኑ ዕበየ ዛቲ ትውልድ ወሕሰመ ኃጥኣን ትውልድ ወሕሰመ ኃጥኣን ርኢከኑ እፎ ኮነ ወሕሰመ ኃጥኣን ርኢከኑ እፎ ርኢከኑ እፎ ኮነ አስተአድሞ ሥጋ ምክንያተ ለኵሉ እከይ። ርኢከኑ እፎ ኮነ ፍትወተ ዝሙት ምክንያተ ለሀጕል ዘይደፍን ወአሳሪተ ለኵሉ እከይ። ርኢከኑ እፎ አርሐቀት እምሕረተ እግዚአብሔር ወሰወረት ዋካ ኅብረት ወአሕጸረት ኑኀ መዋዕል ወአብጽሐት ኀበ ኵሉ እኩይ። ርኢከኑ እፎ ይሰመዩ እለ ይፈትዉ ልደታተ ምድራውያተ ዘሥጋ። ርኢከኑ ምግባራተ ሀጕሎሙ ሚ መጠን ድቀት ዘወረደ ዲቤሆሙ። ሰማዕከኑ እፎ ዘልመት አስራበ ሰማይ ወተፈትሐ አንቅዕያት ማዕምቅት ወከደነ አይኅ ኵሉ ዘሥጋ ወአማሰነ አዕዋፈ ሰማይ ወአራዊተ ወኵሎ ዘይትሐወስ ወሰራሪተ ወኵሎ ዘቦ መንፈሰ ሕይወት። ርኢከኑ ደኃሪቶሙ ለኃጥኣን ምሩዓን። ወለእመ ትቤ እፎ ኮነ ዝንቱ ሀጕል እኩይ በእንተ ፍትወተ ዝሙት ባሕቲቱ፣ አወሥአከ እወ፣ እስመ አንተ ትረክብ ዝሙተ ምክንያተ እከይ ብዙኅ፣ እስመ ኀበ ሀሎ ስካር ወምርዓት ወእከይ ህየ ሀሎ ኵሉ ምግባረ እከይ። ወበእንተዝ ይቤ መጽሐፍ ሶበ ርእየ እግዚአብሔር አምላክ ከመ በዝኀ እከዮሙ ለሰብእ ላዕለ ምድር፣ እስመ ዛቲ ኀሠሣ እኪት ኢቆመት ላዕለ ወራዙት ባሕቲታ፣ ዳእሙ ወድቀት ኀበ ዕመቀ አረጋዊ ወወሬዛ ወብእሲት ወድቀት ወብእሲት ወደቂቅ ወባዕል ወነዳይ ወገብር ወአግዓዚ። ወበእንተዝ ይቤ መጽሐፍ አምላካዊ ወነሥአ እግዚአብሔር አምላክ ላዕለ ኵሉ ፍጥረት ዘሥጋ ወሐለየ እንዘ ይብል እደመስሶሙ ለሰብእ ዘገበርኩ እምታሕተ ሰማይ ወለእንስሳ ወለኵሉ ዘይትሐወስ ወሰራሪተ ወሰገኖታት ወአዕዋፈ ሰማይ። ወፍካሬ ልደቱሰ ለልዑል ከመዝ ብሂል እስመ አነ ገበርኩ ዘይደሉ ኵሎ ወፈጠርኩ ወአጣጣሕኩ ወአምጻእኩ እምኀበ ኢሀለወ ኀበ ሀለወ አብዛኅኩ ሠናያተ ወአማዕቀብኩ ለፍጥረተ እጓለ እመሕያው። አእምሮ ለዘይደሉ በዘመፍትው ወለዘይደሉ ወኢመፍትው ወአምለክዎ በፈቃደ ሥጋሁ ወአስለጥክዎ መንግሥተ ወውእቱ ኀደገ ምክረ ልዑል ወወለጠ ግዕዘ በፍትወታት ዘሥጋ። ወበእንተ ዝንቱ እፈቅድ አንጽሐ ለኵላ ምድር እምዐመፃሁ ወአህጕሎ እምኵሉ ታሕተ ሰማይ ወእደመስሶ እምነ ምድር ወአማስኖ በኵነኔ ዘአልቦቱ መጠን። ወሶበ ጠየቀ ዘንተ ሕሰመ ምግባሮሙ ለኃጥኣን ነጽር ኀበ ፍድፍድና ኄራን ወነዓ ኀበ ማእከል ወአልዕል ንጻሬከ ኀበ ምልዕልት ከመ ታእምር ፍድፍድናሁ ለጻድቅ ኖኅ ከመ ኢወለጠ ፍቅረ እግዚአብሔር ወኢፍትወት ወኢበተደልዎ ወኢለበሊዕ ወኢለስካር ወኢለኵሉ ፍትወታት ዘሥጋ። ዳእሙ ሖረ ማእከለ ሙቱዓን ጽኑዐ ከመ አንበሳ ወልዑለ ከመ ንስር ወጽኑዐ ከመ እብነ አድማስ። ወተመይጠ ሎሙ ዐዋድየ ወመገሠጸ ለሀኬቶሙ ወዐቃቤ ለቀለምጽጸ ሠናያት እስከ ደለዎ ውዳሴ እምእግዚአብሔር ወድኅነ እማእከለ እለ ተሀጕሉ። ኦ መንክር እፎ አሐዱ ኄር ወጻድቅ ሐየሰ እምአእላፍ ዕልዋን እለ ኢይትኌለቁ። ወእፎ በኃጢአተ ዘመደ እጓለ እመሕያው ተሀጕሉ ዘመደ እንስሳ ወኂሩተ አሐዱ ጻድቅ ተሐደሰ ፍጥረት ካልእ። ኦ ለዕበየ ኃይለ ኂሩት ዘአድኀነቶ ለዓርክ እማእከለ ቅዱሳን ወሰወረቶ በመንጦላዕተ ምሕረት ወመጠቀቶ በሐጽሮ ረድኤት ወከደነቶ በአልባሰ ፍቅር ወረሰየቶ አበ ለብዙኃን አሕዛብ ወይነውኅ ፍካሬሃ። ይደልወነኬ ከመ ንደቡ ዘንተ ነገረ ወንደዮ ውስተ እዘኒነ ሌሊተ ወመዓልተ እመኒ ኖምነ ወእመኒ ተንሣእነ ከመ ይኩን መድኃኒትነ ወንትባላሕ በጸጋሁ ለመድኃኒነ እግዚእነ ዘሎቱ ስብሐት ለዓለመ ዓለም አሜን። ድኅረ ወንጌል። ምንተኑ ሐሤትኪ ምንተ ኵሉ ዘገበርኪ ሊተ ማርያም። አቅርቢ ዘዚአየ ኃጢአተ እምኢሐየኩ አሐተ ሰዓተ። በሰላመ ገብርኤል መልአክ ኦ እግዝእትየ ማርያም ሰላም ለኪ። ድንግል በኅሊናኪ ወድንግል በሥጋኪ እግዚአብሔር እግዚአብሔር ምስሌኪ። ተአምሪሃ። ተአምሪሃ ለእግዝእትነ ቅድስት ድንግል። በረከታ የሀሉ ምስለ ኩልነ ሕዝበ ክርስቲያን ምስለ ደብርነ ደብረ ሳሙኤል በሥላሴ ለዓለመ ዓለም አሜን። ወሀለወት አሐቲ ብእሲት ዘታፈቅራ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ። ወወለደት ይእቲ ብእሲት ወለተ ወወሰዳ ዝእብ ለይእቲ ወለት ወነገርዋ ለይእቲ ብእሲት እንዘ ሀለወ በጊዜ ማዕድ ወአውየወት በዐቢይ ቃል እመኑኑ ወሰዳ ለወለትየ ዝእብ። ወኢምንተ ዘነገርዋ። ወኢምንተ ዘነገርዋ። ወሖረት ኀበ ቤተ ክርስቲያን ወጸለየት ቅድመ ሥዕላ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ እንዘ ትብል እስከ አግባእኪ ሊተ ወለትየ አነ እነሥኦ ለወልድኪ ለሕፅንኪ። ወእምዝ ነሥአቶ ለሕፃና እምውስተ ሕፅና ለሥዕል ወአብአቶ ውስተ ቤታ ወአንበረቶ በሣጥን ወነሥአት ላዕሌሁ አበዋተ ማየ ወከደነቶ በአልባሰ ሐሪር። ወበይእቲ ሌሊት አብርሀ ውስተ ቤታ ከመ ብርሃነ መብረቅ። ወበይእቲ ሰዓት አምጽአ ወለታ ዘነሠታ እግዝእትነ ማርያም ወትቤላ ንሥኢ ወለተኪ ወሊተኒ ሀብኒ ወልድየ ዘነሣእኪዮ እምሕፅንየ። ወትቤላ ይእቲ ብእሲት ለእግዝእትነ ንሥኢ ወልድኪ ኦ ንግሥተ ሰማይ ወምድር ወአነ እገብር ተዝካረኪ በዕጣን ወበመዓት። ጸሎታ በረከታ የሀሉ ለኩልነ ሕዝበ ክርስቲያን። ሃሌሉያ። አዛዚትነ ማኅፀን ወኃይለ ብስልነ ልሳን። በማኅፀንኪ ተጸውረ እምኔሁ። ኩሉ ዓለም። እንበለ ደዌ። እንበለ ደዌ ወሕማም፣ እንበለ ጻዕር ወድካም፣ አመ ከመ ዮም ያብጽሐነ ያብጽሕኩም በፍሥሐ ወሰላም። አቡነ ዘበሰማያት። ኢየሱስ ክርስቶስ። ኢየሱስ ክርስቶስ ወመድኃኒት። ኢየሱስ ክርስቶስ ጥዑመ ስም ለዘይጸጽዮ ምስሌሁ መስቀለ ሞቱ ቅድሜሁ ዐለቀ ወይን ገቦሁ። ለጥብሐ ሥጋከ ንሴሰዮ ወለንርቃ ደምከ ንረውዮ ኢየሱስ ክርስቶስ በግዕ ዘቀራንዮ። ውስተ ሢሐ ሱራፊ ዘዝረፍነ ደዮ ወበሕማም ወድካም ላካዊ ለቍስልነ። ለጥብሐ ሥጋከ ንጸግቦ ወለንርቃ ደምከ ንሰርቦ ኢየሱስ ክርስቶስ በግዕ ዘገቦ። አይሁዳዊ ከሃሊ ኃይለ ሥላሴ ዘአልቦ ይተወለድ ማርያም ዘይቤለከ እመቦ ለይሁድ ተአምር ወመንክር ዘገብረ፣ ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ። ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። አሜን። ወሖረ እግዚእ ኢየሱስ በሳኒታሁ ደብረ ዘይት ወምስሌሁ ያዕቆብ ወዮሐንስ ደቂቀ ዘብዴዎስ አርዳኢሁ። ወሶበ ርእይዎ ያዕቆብ ውስተ ቤተ መቅደስ ይቤልዎ ምንት ይሴኒ ዝንቱ ቤተ መቅደስ። ወይቤሎሙ እግዚእ ኢየሱስ አማን እብለክሙ ኢይትረከብ ውስተ ዝንቱ ቤተ መቅደስ እብን ዲበ እብን እስመ ይመጽኡ አሕዛብ እምሥራቀ ፀሐይ ወእምዓረብ ወምዕራብ ወይነብሩ ዲበ ማእደ አብርሃም ይስሐቅ ወያዕቆብ ወለደቂቀ መንግሥትሰ ይሰድድዎሙ ወያወፅእዎሙ አፍአ ወይረክቦሙ ዐቢይ ሐዘን ወአሕዛብሰ ይትሬስሑ። ወአንትሙሰ አርዳእ እስመ ይበጽሐክሙ መዋዕል ኵሎ ዘይገብር ላዕሌክሙ እኩየ ወኢቀተልክሙ ወዘኢቀተለክሙ ከመ ዘኢገብረ ምግባረ ሠናየ ወያገብእክሙ ኀበ ነገሥት ወመኳንንት ወይቀትሉክሙ በእንተ ስምየ ወይጸልኡክሙ ኵሎሙ አሕዛብ። ወእለ ቆምክሙ ኀበ ነገሥት ወመኳንንት ኢተሐልዩ ዘትነብቡ ወዘትትናገሩ እስመ መንፈስ ቅዱስ ዘኅዱር ውስቴትክሙ ይነብብ በላዕሌክሙ ወይትናገር በልሳንክሙ ወያስተኀፍሮሙ ለአሕዛብ በእንቲአክሙ። ወበውእቱ መዋዕል ያገብእ እኅዋሁ ለሞት ወአብኒ ወልዶ ወውሉድኒ ይትነሥኡ ዲበ አዝማዲሆሙ ወይቀትልዎሙ። ወዘሰ አዝለፈ ትዕግሥቶ ውእቱ ይድኅን። ተዐገሡ እንከ እስከ ከማሁ ሰደድዎሙ ለነቢያት ቀደምቲክሙ። ብፁዓን አንትሙ እለ ሰደድክሙ አሕዛበ ወአኅሰርክሙ ወነብኡ ላዕሌክሙ ነባበ ሕስወ በእንተ ስምየ። አእምሩ ኦ አኀውየ እስመ ቦ ምስሐ ከካብ ዘይከውን ለሕዝብየ በውስተ ዛቲ ዓለም 300 ዕለታት መዋዕለ ዐበይት እስመ ይከውኑ ሕያዋነ ፍሥሐ በፍሥሐ ወበሐሤት ወበተድላ። አሜሃ ይትሐነጻ አብያተ ክርስቲያናትየ እምሥራቀ ምድር እስከ ምዕራብ ወይከውን ጉባኤየ በአሐቲ ቤተ ክርስቲያንየ እንተ ሐዋርያት ቅድስት ወንጽሕት ወጽርሕት ለስብሐትየ ምስለ አብ ወመንፈስ ቅዱስ ጰራቅሊጦስ። ወይከውን መዋዕሊሁ ለጸላኢ በትረ መዓት ዘአጠየቀኩክሙ ዜናሁ ወፀአቶ እምነ ባቢያን 300 ዕለታተ ንኡሳነ ወባሕቱ አሕጽሮን ለእማንቱ መዋዕል በእንተ ኅሩያንየ። ወሶበ ኢያሕጸርክዎን ለእማንቱ መዋዕል እምኢተርፈ አሐዱ ውስተ ምድር እምእመናንየ። ወለእመ ኢኀደጉ ሕዝብየ በውእቱ መዋዕል ገቢረ ኃጢአት ወኢነስሑ አመክዕብ መዋዕሊሁ ለጸላኢ። ሣህሉ ወምሕረቱ የሀሉ ምስሌነ ለዓለመ ዓለም። ኢየሱስ ክርስቶስ እግዚአ ሰማያት ተቆረትከ። ሃሌሉያ። በሰላም ኢየሱስ ስብሐት ለከ ኢየሱስ በአፈ ኩሉ ቅዱስ፣ ስብሐት ለከ ኢየሱስ ለሩቃን፣ ስብሐት ለከ ኢየሱስ ቅዳሴ ሥጋሁ፣ ስብሐት ለከ ኢየሱስ። ስብሐት ለከ ኢየሱስ ዘይሰዐር ንጉሥ፣ ስብሐት ለከ ኢየሱስ ቃለ አብ። እሴብሕ ጸጋኪ ኦ እግዝእትየ ማርያም፣ መላእክት ይሴብሑኪ በአርያም ለዓለመ ዓለም። አሜን። ጸሎታ ለማርያም ወስእለታ ታድኅነከ እመዓተ ወልዳ። ጸሎታ ለማርያም ወስእለታ ታድኅነነ እመዓተ ወልዳ። እግዚኦ መሐረነ ክርስቶስ። ባርከነ እግዚእ አምላክነ ዘንውሐ ሰማይ ተወከፊ ጸሎተነ መሐረነ እግዚኦ ወተሣሃለነ። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ያብጽሕክሙ በፍሥሐ ወበሰላም። አቡነ ዘበሰማያት። እግዚኦ አጋዕዶኩ ነፍስየ አምላኪየ ወኪያከ ተወከልኩ። ወኢይትኀፈር ለዓለም። ወይስሐቁኒ ጸላእት። ኀቤከ እግዚኦ ወኢይትኀፈር ለዓለም። ወይስሐቁኒ ጸላእትየ። ወይስሐቁኒ ጸላእት። እግዚኦ አጋዕዶኩ ነፍስየ አምላኪየ ወኪያከ ተወከልኩ። ወኢይትኀፈር ለዓለም። ወይስሐቁኒ ጸላእት። አጋዕዶኩ ነፍስየ አምላኪየ። አጋዕዶኩ ነፍስየ አምላኪየ ወኪያከ ተወከልኩ። ወኢይትኀፈር ወይስሐቁኒ ጸላእት። ወወልደ። ነዋ ወንጌለ መንግሥት። መንግሥተ ወጽድቀ ዘአወፈይከኒ አወፈይኩከ። ነሥኡ ለምኑስ እስመ ቀርበት ይእቲ መንግሥተ ሰማያት። ወንጌል ማቴዎስ ምዕራፍ 24 ኣብ ደብረ ዘይት ተቐሚጡ። ወንጌል ማቴዎስ። ወንጌል ማቴዎስ ምዕራፍ 24 ካብ ቁጽሪ 3። ኣብ ደብረ ዘይት ተቐሚጡ ከሎ ደቀ መዛሙርቱ ብሕት ኢሎም፣ እዚ መዓስ ክኸውን እዩ? ናይ ምምጻእካ ናይ ኅልቀተ ዓለም እንከ ምልክቱ እንታይ እዩ? እስከ ንገረና እናበሉ ናብኡ ቀረቡ። ኢየሱስ ከኣ ከምዚ በሎም፣ ሓደ እኳ ከየስሕተኩም። ሓደ እኳ ከየስሕቶም ተጠንቀቑ። ኣነ ክርስቶስ እየ እናበሉ ንብዙሓት ከስሕቱ እዮም። ውግእ ወረ ውግእን ክትሰምዑ ኢኹም። ኣስተውዕሉ፣ ኣይትሰንብዱ። እዚ ኹሉ ብግዲ ክኸውን እዩ። ዝኾነ መወዳእታ ሽዑ ኣይኮነን። ህዝቢ ኣብ ልዕሊ ህዝቢ፣ መንግስቲ ኣብ ልዕሊ መንግስቲ ክለዓል እዩ። ኣብ ኩሉ ቦታታት ከኣ ረሃብ፣ ምንቅጥቃጥ ምድርን ክኸውን እዩ። እዚ ኹሉ መጀመርታ ቅልውላው እዩ። በቲ እዋን እቲ መከራ ኣሕሊፎም ክህቡኹም ክቐትሉኹም እዮም። ስለ ስመይ ከኣ ብኹሎም ኣህዛብ ጽሉኣት ክትኮኑ ኢኹም። ሽዑ ብዙሓት ክኽሕዱ፣ ንሓድሕዶም ኣሕሊፎም ክወሃቡ፣ ንሓድሕዶም ክጻልኡ እዮም። ብዙሓት ሓሰውቲ ነቢያት ክትንስኡ እዮም፣ ንብዙሓት ከስሕቱ እዮም። ብሰንኪ ብዝሒ ክፍኣት ከኣ ፍቕሪ ብዙሓት ክትዝሕል እያ። እቲ ክሳብ መወዳእታ ዝዕገስ ግና ንሱ ክድሕን እዩ። ንኹሎም ኣህዛብ ምስክር ምእንቲ ክኸውን፣ እዚ ወንጌል መንግስቲ ኣብ ምሉእ ዓለም ክስበኽ እዩ። ሽዑ መወዳእታ ክኸውን እዩ። እሺ፣ እቲ ብነቢይ ዳንኤል ዝተነግረ ናይ ጥፋእ ርኽሰት ኣብታ ቅድስቲ ስፍራ ቆይሙ ምስ ረኣኹም፣ እቲ ዘንብብ የስተውዕል። እቶም ኣብ ይሁዳ ዘለዉ ናብ እምባታት ይሃድሙ። እቲ ኣብ ዝባን ይህደሙ። እቲ ኣብ ዝባን ናሕሲ ዘሎ ኸኣ ኣብ ቤቱ ከሎ ክወስድ ኣይውረድ። ንዘሎ ክወስድ ኣይውረድ። እቲ ኣብ ግራት ዝጸንሐ ድማ ክዳን ክወስድ ኢሉ ንድሕሪት ኣይመለስ። በተን መዓልታት እቲአን ንዘጥንሳ ንዘጥብዋ ህፃናት ወይለአን። ህድማኹምሲ ብኽረምቲ ወይስ ብዕለተ ሰንበት ምእንቲ ከይከውን ጸልዩ። ከመይ ሽዑ ካብ መጀመርታ ዓለም ሒዙ ክሳብ ሎሚ ዘይኮነ፣ ድሕሪ ሕጂ እውን ከቶ ዘይከውን ብርቱዕ መከራ ክወርድ እዩ። እተን መዓልታት እቲአን እንተዘይሓጽራ፣ እቲ ዝኾነ ስጋ ዝለበሰ ዘበለ ኩሉ ኣይምደሓነን ነይሩ። ግናኸ እተን መዓልታት እቲአን ምእንቲ እቶም ሕሩያት ክሓጽራ እየን። ሽዑ ዝኾነ ሰብ ክርስቶስ እንሆ ኣብዚ ኣሎ ወይ ኣብቲ ኣሎ እንተበሉኹም ኣይትእመኑ። ምኽንያቱ ከኣ ሓሰውቲ መሲሓትን ሓሰውቲ ነቢያት ክለዓሉ እዮም። እንተተኻእሎምስ ነቶም ሕሩያት ከይተረፈ እኳ ንምስሓብ ዓቢ ምልክታት ተኣምራት ክገብሩ እዮም። እንሆ ኣቐዲመ ነጊረኩም ኣለኹ። እምበኣረይ እንሆ ኣብ ምድረ በዳ ኣሎ እንተበሉኹም ኣይትኺዱ። እንሆ ኣብ ውሽጢ ኣሎ እንተበሉኹም ኣይትእተዉ። ኣብ ውሽጢ ቤት ኣሎ እንተበሉኹም ኣይትእመኑ። ከመይሲ መብረቕ ካብ ምዕራብ ወፂኡ ክሳብ ምዕራብ ከም ዝረአ፣ ምጽኣት ወዲ ሰብ ከኣ ከምኡ ክኸውን እዩ። ግንቢ ኣብ ዘለዎ ኣእምራት ኣብኡ ክእከቡ እዮም ዝእከቡ። ድሕሪ ናይተን መዓልታት እቲአን መከራ ኸኣ ብእኡ ፀሓይ ክትጽልምት እያ፣ ወርሒውን ብርሃና ኣይክትህብን እያ። ከዋኽብቲ ካብ ሰማይ ክወድቁ እዮም፣ ንሓይልታት ሰማያት ድማ ክናወጹ እዮም። ሽዑ ከኣ ምልክት ወዲ ሰብ ኣብ ሰማይ ክረአ እዩ። እንሆ፣ ኩሎም ኣብ ዓለም ዘለዉ ወገናት ወዲ ሰብ ብሓይልን ብዓብዪ ክብርን ብደመና ሰማይ ክመጽእ ምስ ረኣይዎ ክበኽዩ እዮም። ንሱ ክመጽእ ምስ ረኣይዎ ክበኽዩ እዮም። ንሱ ንመላእኽቱ ብርቱዕ ድምጺ መላእኽቲ ክልእኮም እዩ። ንሳቶም ድማ ንሕሩያቶም ካብ ሓደ ወሰን ሰማይ ክሳብ እቲ ሓደ ወሰን ካብ ኣርባዕተ መኣዝን ክእክብዎም እዮም። ምስልኡ ካብኦም በለስ ተምሃሩ። ጨንፈራ ምስ ለምዐ፣ ቆጽላ ምስ ጠጥዐ፣ ሓጋይ ከም ዝቐረበ ትፈልጡ ኢኹም። ከምኡ ከኣ ንስኻትኩም ነዚ ኵሉ ነገራት እዚ ምስ ረኣኹም ኣፍ ደገ ከም ዝቐረበ ፍለጡ። እዚ ነገራት እዚ ኵሉ ክሳብ ዝፍጸም እዚ ወለዶ እዚ ከም ዘይሓልፍ ብሓቂ እብለኩም ኣለኹ። ሰማይ ምድሪ ክሓልፍ እዩ፣ ቃለይ ግና ኣይክሓልፍን እዩ በሎ ጐይታና ንደቀ መዛሙርቱ። ምእንቲ ጽንዓት እዛ ቤተ ክርስቲያን እዚኣ፣ ምእንቲ ኵለን ብስም ቅዱሳን ኣቦታት ዝተሰምያ ኣብያተ ክርስቲያናት፣ ምእንቲ ገዳማት ኣብ ውሽጠን ዝነብሩ ኣረገውትን፣ ምእንቲ ሓለዋ ምሉእ ዓለምን እዚኣ ካብ ኵሉ እኩይ ክሕልዎም ንዓና እውን ሓጢኣትና ክሰርየልና ጸልዩ። ምእንቲ እዞም ኣብዛ ቦታ እዚኣ ብኵሉ ሕማምን ብሥጋን ብነፍስን ዝሓመሙ ኣቦታትና፣ ኣዴታት፣ ኣሕዋትና፣ ምእንቲ እቶም ኣብ ኵሉ ቦታ ዘለዉ ሕሙማት እግዚኣብሔር ንዓና እውን ንኣታቶም ሠናይ ነገር ክገብረልና፣ ብህይወትን ብጥዕናን ክሕልወና፣ ንዓና ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ እቶም ብምድረ በዳን ብባሕርን ብኣፍላጋትን ብቐላያትን ብኵሉ ብኻልእ መገዲ እውን ዝጓዓዙ ኣቦታትና ኣሕዋትና እግዚኣብሔር ብቕኑዕ መገዲ ክመርሖም፣ ብሓጐስን ብደስታን ነናብ ዓዶም ክመልሶም፣ ንዓና እውን ሓጢኣትና ክሰርየልና ጸልዩ። ኦ ጐይታ ይቕረ በል። ምእንቲ ፍረ ግራውን ፍረ ኣእዋምን ወይንታትን፣ ምእንቲ እቲ ኣብ ኵሉ ዓለም ዘሎ ፍረ ዝፈሪ እጽዋትን እግዚኣብሔር ክባርኾም ከብዝሖም ብዘይ ገለ ጥፍኣት ከፍርዮም ንዓና እውን ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ክርስቶስ ኣምላኽና ምሕረትን ፍቕርን ክህበና ንገዛእቲ ደያኑን ኵሉ ሳዕ ብሠናይ ነገር ክራሕርሓልና ንዓና እውን ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ መንበረ እግዚኣብሔር መራሕ ሃገርናን ንሰበ ሥልጣናትን መሳርሕቱን እግዚኣብሔር ብሰላም ሓልዩ ከንብሮምን ንቤተ ክርስቲያን ሠናይ ነገር ክሕስቦም ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ ብቕንዕቲ ሃይማኖቶም ዝዓረፉ ኣቦታትና፣ ኣዴታትና፣ ኣሕዋትና፣ ኣሓትና፣ ካብቶም ቀዳሞት ቅዱሳን ኣቦታትና ጳጳሳት፣ ኣቦታትና ሊቃነ ጳጳሳት፣ ኣቦታትና ኤጲስቆጶሳት፣ ኣቦታትና ቀሳውስቲ፣ ኣሕዋትና ዲያቆናት፣ ኣቦታትና ህዝባውያን ካብ ማሕበረ ክርስቲያን ንዝዓረፉ ኵሎም እግዚኣብሔር ነፍሶም ከዕርፍ ክምሕሮም ንዓና ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ ሓደስቲ ኣመንቲ ህዝብና እግዚኣብሔር ክባርኾም ክሳዕ መወዳእታ እስትንፋስ ንቕንዕቲ ሃይማኖት ከጽንዖም ንዓና እውን ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ ሰላም ሓንቲ ቅድስቲ ጉባኤ ሐዋርያት ዝቖመ ቤተ ክርስቲያን ኦርቶዶክስ ተዋህዶ ምእንቲ ምድሓንን ህዝብን ምእንቲ ሓለዋ ኵሉ ቦታ ንዓና ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ ብህይወቱን ንብረቱን ንብፁዕ ቅዱስ ርእሰ ሊቃነ ጳጳሳት ኣባ ቄርሎስ፣ ምእንቲ ጳጳስና ኣቦና ኤልያስ ብህይወት ሓልዩ ነዊሕ ዘመን ኣብ መንበር ስብከቶም ከጽንዖም እውን ንዓና እውን ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ ስም ሃገርና ኵሎም ቅኑዕ እምነት ዘለዎም ማሕበር ህዝበ ክርስቲያን እግዚኣብሔር ክሕልዎም ብሰላም ከፈጽሞም ንዓና ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ እቶም ናብ ቅድስት ቤተ ክርስቲያን ካብ ሰብን እንስሳን መባእ ዘቕርቡ እግዚኣብሔር ክባርኾምን ከጽንዖምን ክረድኦምን ንዓና ሓጢኣትና ክሰርየልና ንጸሊ። ኦ ጐይታ ይቕረ በል። ምእንቲ ኵሎም እቶም ንቤተ ክርስቲያን ሠናይ ሓሳባት ዝሓስቡ ሰባት፣ ምእንቲ እቶም ኣብ ኵሉ ቦታ ንቕኑዕ ነገር ዘጻምዉ ቅኑዐ ሃይማኖት ዘለዎም ንእግዚአብሔር ክባርኾም ዓስቦም ክህቦም ምሕረቱ ኣብኣቶም ክገብር ንዓና እውን ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። ምእንቲ ነቶም ብቁርባን ብዕጣን ብዘይቲ በቑሑ ቤተ መቅደስ ብዝሓልዩ ዝንበቡ መጽሓፍትን ዝህቡ እግዚኣብሔር ኣብቲ ሓድሽ ኣብ ኢየሩሳሌም ሰማያዊ ዓስቦም ክኸፍሎምን ንዓና እውን ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። ምእንቲ እቶም ዓበይቲ ኣቦታትና ሊቃውንቲ ቤተ ክርስቲያን ዘክሩና ዝበሉና ክንዝክሮም ዝኣዘዙና ነፍሲ ወከፍ በብስሞም እግዚኣብሔር ክባርኾምን ኣብ ቅድሚ ኣመሓደርቲ ፍቕሪ ክህቦምን ንዓና እውን ኃጢኣትና ክሰርየልና ንጸልዩ። ኦ ጐይታ ይቕረ። ምእንቲ ድኻታትን መስኪናትን መበለታትን ዘኽታማትን ጭኑቓትን ዘርኢ ዝዘርኡ ሓረስቶትን ዝሸጡን ዝዕድጉን ኣብ ኩሉ ቦታ ዘለዉ ጭኑቓት ሰባት እግዚኣብሔር ክምሕሮም ምቕረ ክብለሎምን ንዓና ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። ምእንቲ እቶም ኣብ ቤተ ማእሰርቲ ዝጭነቑ፣ ዓዶም ሓዲጎም ዝተሰዱ፣ ኣብ ምርኮ ዘለዉ፣ ብማእሰርቲ ሰይጣናት ዝተኣስሩ እግዚኣብሔር ካብ ኩሉ ከድሕኖምን ክምሕሮምን ንዓና እውን ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። ምእንቲ ኩሎም እቶም ንነፍሶም ምሕረት ምእንቲ ክረኽቡ ኣብዛ ቅድስቲ ቤተ ክርስቲያን ዝተኣከቡ ሰባት ቀልጢፎም ምሕረት እግዚኣብሔር ኣምላኽና ክረኽቡ ንዓና እውን ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። ምእንቲ ናይዛ ዓመት እዚኣ ርደተ ዝናመ ምምላእ ማያትን ባሕርን ኣፍላጋትን ክርስቶስ ኣምላኽና ብሓቂ ክባርኾምን ክሳዕ ደረቶም ክመልኦምን ንገጽ ምድሪ ኸዓ ብልምላሜ ክሕጉሳ ንኹሉ ፍጡር ብረድኤት ከጽንዖ ንኹሉ እንስሳ ህይወት ክህቦ ንዓና ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። ምእንቲ እቶም ኩሎም ዘክሩና ዝበሉና በጸሎትና ክንዝክሮም ዝኣዘዙና እግዚኣብሔር ብሠናይ ነገር ክዝክሮምን ክምሕሮምን ንዓና እውን ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። ምእንቲ ነዛ ሰሙን እዚኣ እግዚኣብሔር ብሰላም ከፈጽማን ፈተና ጸላኢ ከርሕቐልናን ንነፍሳትና ከድሕን ምሕረት ክህበና ንዓና እውን ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። እግዚኣብሔር ኣምላኽና ምእንቲ ክርሕርሓልና ክምሕረና ጸሎትናን ልመናን ክቕበለና ነዛ ሰሙን እዚኣ ኸዓ ብሰላም ንኸፈጽመና ብፍጹም ሓጎስ ደስታ ብርሃነ ትንሣኤ ከርእየና ንዓና እውን ኃጢኣትና ክሰርየልና ንጸልዩ። ኦ ጐይታ ይቕረ በል። እግዚኣብሔር ኣምላኽና ምእንቲ ክርሕርሓልናን ክምሕረናን ጸሎትና ልመናና ክቕበለናን ነዛ ሰሙን እዚኣ ኸዓ ብሰላም ከፈጽመና ብፍጹም ሓጎስን ደስታን ብርሃነ ትንሣኤን ከርእየና ንዓና ኃጢኣትና ክሓድገልና ንጸልዩ። ኦ ጐይታ ይቕረ በል። እግዚኣብሔር ኣምላኽና ምእንቲ ክርሕርሓልና ክምሕረናን ጸሎትናን ልመናናን ክቕበለናን ነዛ ሰሙን እዚኣ ኸዓ ብሰላም ከፈጽመና ብፍጹም ሓጎስ ደስታ ብርሃነ ትንሣኤ ከርእየና ንዓና ኃጢኣትና ክሓድገልና ንጸልዩ። ኦ ጐይታ። ክርስቶስ አምላክነ ዘመጽአ ወሐመ በእንቲአነ። በሕማማቲሁ። ንሴብሖ ወንዐልል ስሞ ክቡረ፣ እስመ ውእቱ ገብረ መድኃኒተ በብዝኀ ሣህሉ። ኪርየ ኤላይሶን፣ ኪርየ ኤላይሶን፣ ኪርየ ኤላይሶን፣ ኪርየ። ኪርየ ኤላይሶን፣ ኪርየ ኤላይሶን፣ ኪርየ ኤላይሶን። ኪርየ ኤላይሶን፣ ኪርየ ኤላይሶን እምነ ኦዲት ማዕበል፣ ኪርየ ኤላይሶን፣ ሰላም ለኪ ማርያም እብል። ሰላም ለኪ። መጽንዒተ ብርሃኑ ለገጽ። ሰላም ለኪ። ወይን ዘያንፈራፍር። ሰላም ለኪ። ሰርጎክር አራዝ። ቤተ መቅደስ ትእዛዝ። ለአእዛንኪ ወርቅ ወለአክሊልኪ ጎሐ ጽባሕ። ደመና ዝናም ንጽሕት ዘይከውን ለቅዱሳን ወለዘ ኢያቄም ወሐና። ርቱዕ በቅድስና ደብረ መቅደሱ ለኖኅ። አድኃንኪዮ እማየ አይኅ አዕማደ አብርሃም። ሰላም ለኪ። ወኮንኪዮ ከመ ተድባር። ሰላም ለኪ። ቤዛዊተ ኩሉ ዓለም። ሰላም ለኪ። መድኃኒት ባሕርያት። ሰላም ለኪ። አስምዕኒ ቃለ ፍሥሐ ጊዜ በሐዘን አስቦኩ። ሣህልኪ ይፍታ እምተሳግቦ ለእሳተ ሐዘን ይቈርር ሞቆ ማርያም ላትስንቁ። ሰላም። አስምዕኒ ቃለ ፍሥሐ በጊዜ ሐዘን አስቦኩ። ሣህልኪ ይፍታ እምተሳግቦ ለእሳተ ሐዘን እስከ ይቈርር ሞቆ ማርያም ላትስንቁ። አስምዕኒ ቃለ ፍሥሐ ሐዘን አስቦኩ። ሣህልኪ ይፍታ እምተሳግቦ ለእሳተ ሐዘን እስከ ይቈርር ሞቆ ማርያም ላትስንቁ። ሰላም። አምላኪየ አምላኪየ ነጽረኒ ወትረ ወኢትግድፈኒ ዘልፈ እስመ አንተ እንዘ እከሥት አፈ ትፈጽም ተስፋ። ጊዜ ትወፅእ ነፍስከ እስከ ይሰማዕ ኵለሄ ኦ ዘትቤ ኤሎሄ ኤሎሄ ኢየሱስ አምላከ ርኅራኄ። ስብሐት። እንተ ሐሞተ ወልድከ። ድኅረ ሰለጥከ መዊተ በመልዕልተ ቅዱስ ጸልቦ እንዘ ኃጢአት ላዕሌከ አልቦ ኢየሱስ ርኩሰ ገቦ። ስብሐት። ኖላዊነ ኄር ወዐቃቤ ነፍስ እንተ ተሰቀልከ መልዕልተ ምሥዋዕ ኢየሱስ ቤዛ ኀጥእ። ተወከፍ ሊተ እግዚኦ ከመ ቍርባን ጥሉል በሱባኤ እንዘ እከፍል ዘአቅረብኩ ለከ እንኮ ኢዮቤል። ስብሐት። ተወከፍ ሊተ። ዘይከፍል ዘአቅረብኩ ለከ ሕዝበ ኢዮቤል። ስብሐታተ ዘአንተ እክል። ተወከፍ ሊተ እግዚኦ ከመ ቍርባን ጥቅሉል። በሱባኤ እንዘ እከፍል ዘአቅረብኩ ለከ ሕዝበ ኢዮቤል። ስብሐታተ ዘአንተ እክል። ስሉስ ቅዱስ ነገሥተ ሰብዐቱ አብያት እለ መላእክሙ ዛቲ ኀይመት ዓለም ውስተ ትሥልስት። ስብሐት። በኃይልክሙ ኀይወ ላህም ሥላሴ ክቡራነ ስም። ስብሐት። ወከመ እሳት ጽዱል እለ አርአይክሙ ትሥልስተ አካል ሥላሴ ነገሥተ ኃይል። ስብሐት። ወኢትቀሥፉ ወትረ ወኢትትመዓዑ ዘልፈ እንዘ ሰሚዕከ ኃጣውእ እልፈ በመጽሐፍ ከመ ተጽሕፈ። ስዕረ ልቡናሁ ፄወወ ምክረ አሐቲ ርሲት ለዘፈጠረት ሃይማኖት ዘናርግምዎ በዕስራ ዕለት። መሐሩኒ ሥላሴ ነገሥት። ስብሐት። ስዕረ ልቡናሁ ፄወወ ፍቅረ አሐቲ ርሲት ለዘፈጠረት ሃይማኖት ዘናርግምዎ በዕስራ ዕለት። መሐሩኒ ሥላሴ ነገሥት። ፄወወ ፍቅረ አሐቲ ብእሲት ለዘፈጠረት ሃይማኖት ዘመሐርክምዎ በዕስራ ዕለት። መሐሩኒ ሥላሴ ነገሥት። ስብሐት ለክሙ። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለማርያም እመ አምላክ እግዝእትነ። ስብሐት ለመስቀለ ክርስቶስ ዕፀ ኃይልነ ወጸወትነ። በኵሉ ዘመን ሕይወቶም ምኽንያት ኃይሎም ብምስጋና ብኽብሪ ንሓልዎም። ካብ ኵሉ ሕሊና፣ ካብ ኵሉ ልቦና ልዕል ኣብ ዝበለት ፍቕርን ሰላምን ኣንብሮም። ወላዲተ ኣምላክ ኣደ ኵልና ቅድስት ንጽሕትን ማርያምን ምእንታና ብእትገብሮ ጸሎት ልማኖን ብኣርባዕቲኡ ዓበይቲ ብርሃናውያን፣ ብኣርባዕቲኦም ዓበይቲ ብርሃናውያን ቅዱስ ሚካኤል፣ ቅዱስ ገብርኤል፣ ቅዱስ ሩፋኤል፣ ቅዱስ ኡርኤል ሥጋ ብዘይብሎም ኣርባዕተ እንስሳ 24 ካህናተ ሰማይ ዝኽረ ስሞም ልዕል ብዝበለ ቅዱሳን ኣቦታት ርእሰ ኣበው ኣብርሃም፣ ይስሐቅ፣ ያዕቆብ፣ ዮሐንስ መጥምቅ ብ1400 በዓል ሕፃናት ቅዱሳን ሕፃናት ብቅዱሳን ኣቦታትና ሊቃውንት ሐዋርያ ብቅዱስ ማርቆስ ሐዋርያ ሰማዕትን ወንጌላውን 72 ኣርድእትን ብ500 ቢጽን 318 ርቱዓን ሃይማኖት ብሠለስተ መንእሰያት ኣናንያ፣ ኣዛርያ፣ ሚሳኤል ብሸውዓተ ቅዱሳን መንእሰያት ብቅዱስ ይባል ሊቀ ዲያቆና ቀዳማይን ሰማዕትን ብቅዱስ ቴዎድሮስ ወቅዱስ ገላውዴዎስ በርናርዴዎስ ወቅዱስ መርቆሬዎስ ወቅዱስ ማማስ ወቅዱስ አውሎሊቅ ወቅዱስ ፊላታዎስ ወቅዱስ ሰባልድር ወቅዱስ ገላውዴዎስ ወቅዱስ ፋሲለደስ ወቅዱስ ፍቂጦር ወቅዱስ ሚናስ ወቅዱስ ቄርሎስ አዲሁ ኢየሉጣ ወኵሎሙ ሰማዕታት ኃይል ተጋዳሊ ናይ ወልዱ ወኃይለ ሰማያት ብዝኾነ ብኣባ ኖብን ድንግል በቲ ዓቢይ ኣቦ ጻድቕ ዝኾነ ኣባ እንጦን ብኣቦና ጳውሊ ብኣቦታትና ቅዱሳን ሠለስተ መቃርስ ብኣቦና ኣባ ዮሐንስ ሐፂር ወጻድቕ ብጻድቕ ኣባ ቡላ ብኣቡና ኣባ ሙሴ ብኣቡና ኣባ ኣሞን ብኣቦና ኣባ ዮሐንስ ከማ ብኣቦና ኣባ ጴንጠሌዎን ብኣቦና ኣባ ሲኖዳ ብኣቦና ኣባ ርስንዳ ብኣቦና ኣባ ሎቶጽዮን ብኣቦና ኣባ ኣኩሚስ ብኣቦና ኣባ ኣበከሮስን ብኣቦና ኣባ በርስማ ብኣቦታትና ቅዱሳን ሮማውያን መክሲሞስ ጢሞቴዎስ ብጽኑዕ ቅዱስን ኣባ ሙሴ ብ49 ሰማዕታት ብኵሎም ለበስቲ መስቀል ተቐበልቲ መከራ ጻድቃን መላእክት እዛ ቡርኽቲ ዕለት እዚኣን በረከቶም ጸጋ ረድኤቶም ምሕረት ዘለዎም ድማ ንዘለኣለም ምስ ኵልና ህዝበ ክርስቲያን ይኹን። እንበለ ደዌ ወሕማም እንበለ ጻዕር ወድካም ኣመ ከመ ዮም ያብጽሐነ ያብጽሖሙ በፍሥሐ ወሰላም። 12 ኣቡነ ዘበሰማያት ንበል፣ 41 ክላላይሰን ንበል። ዲን ኣለና። ዲን ኣለና። እሺ፣ ኩላህና እግዚኣብሔር ጸሎትና ይቀበለልና። ናይ ሎሚ ኣብዚ ወዲእና ኣለና። ሰጊድና ሽሹ ከይበልና ብሰላም መኽፈልቲ በሊዕና ንገዛና ብሰላም የእትወና እግዚኣብሔር።